ତ ହେ ଗାଇସ୍, ଦେଖିପାରୁଥିବେ, ଏଇଟା ହେଲା ଆମର ନ୍ୟୁ ଚ୍ୟାନେଲ। ତ ସାଙ୍ଗମାନେ, ଦେଖିପାରୁଥିବେ, ଆମେ ଆସିଛୁ ଏଠି ମହାନଦୀ ବ୍ରିଜରେ, ମାନେ ଏବେ ଟ୍ରେନ ରାସ୍ତାରେ ଅଛୁ। ସାଙ୍ଗମାନେ, ଦେଖିପାରୁଥିବେ, ଏଠି ଦେଖନ୍ତୁ କେମିତି ଅଛି ସାଙ୍ଗମାନେ, ଦେଖନ୍ତୁ। ଆରି ଇଆଡ଼େ ପଛପଟେ ଦେଖିପାରୁଥିବେ, ଆମ ସାଙ୍ଗମାନେ ଅଛନ୍ତି। ଦେଖନ୍ତୁ ସାଙ୍ଗମାନେ, ଏଇଠି ଇଆଡ଼େ ଦେଖ କେମିତି। ଏବେ ତ ପାଣି ସେତିକି ନାହିଁ, ଆଉ ସିଆଡ଼େ ବନ୍ଦ କରିଦେଇଛନ୍ତି। ତ ସାଙ୍ଗମାନେ, ଦେଖିପାରୁଥିବେ, ତ ଆମେ ଆସିଥିଲୁ ଗୋଟେ 4ଟାରେ, ଏବେ ଯାଉ ଯାଉ 6ଟା ହେବାକୁ ଯାଉଛି, ମାନେ 5ଟା ହୋଇଛି। ସାଙ୍ଗମାନେ, ଦେଖିପାରୁଥିବେ, ଯଦି ଭିଡ଼ିଓ ଭଲ ଲାଗୁଛି ବୋଲେ ତମେ ଲାଇକ୍ କରିଦିଅ। ସାଙ୍ଗମାନେ, ଦେଖନ୍ତୁ, ଆମର ଭିଡ଼ିଓ ଯଦି ଭଲ ଲାଗିବ ଯଦି ଲାଇକ୍ କରିଦେବ। ସାଙ୍ଗମାନେ, ଦେଖନ୍ତୁ କେମିତି ଅଛି ବ୍ରିଜଟା। ଇଆଡ଼େ ଦେଖ କେମିତି ଅଛି। ସିଆଡ଼େ ତ ଗାଡ଼ି ମାନେ ଯାଉଛନ୍ତି, ଓଡ଼ିଆରୁ ଟ୍ରେନ ଯିବ, ଆଉ ଏଇଟା ବି ଟ୍ରେନ ରାସ୍ତା ଆଗ। ଦେଖିପାରୁଥିବେ, ଆମେ ଚାରି ଜଣ ଆସିଥିଲୁ। ଏଠି ଦେଖନ୍ତୁ ଗୋଟେ ଲୋକ କେମିତି ଯାଉଛି। ଏଇଠି ଦେଖନ୍ତୁ, ହ୍ୟାଲୋ ଗାଇସ୍ କହୁଛି। ୱେଲକମ୍ ଜୁହାର କରୁଛି, ଦେଖିପାରୁଥିବେ ସାଙ୍ଗମାନେ। କୋଉଠି ଆସୁଛ କି? ନାଇଁ, ଆସୁ ନାଇଁ। ଚାଲନ୍ତୁ। ତ ସାଙ୍ଗମାନେ, ଆଜିର ଭିଡ଼ିଓ ଏତିକି ଆକା। ଆହୁରି ନେକ୍ସଟ ଭିଡ଼ିଓରେ ଆମେ ଆଉ ଥରେ ଆସିବୁ। ତ ସାଙ୍ଗମାନେ, ଲାଇକ୍ କରିଥାଅ, ସବସ୍କ୍ରାଇବ କରିଥାଅ। ସାଙ୍ଗମାନେ, ବାଏ। ସାଙ୍ଗମାନେ, ବାଏ। Faudra trouver un alibi. Trop tard.